ໄມ່ມີເລີຍສັກວັນ. ສະບາຍດີຈ້າພີ່ນ້ອງ ສະຫວັດດີຈ້າ ສະຫວັດດີທຸກຄົນນະຄະ. ໝາກມັນ ສະຫວັດດີທີ່ບ້ານສວນຂອງເຮົານະຄະ. ວັນນີ້ເຮົາຈະມາດູແລຕົ້ນໄມ້ ປູກແລ້ວກໍຕ້ອງດູແລໃຫ້ມັນຂຽວງາມນະຄະ. ມະລະກໍ ໝາກກໍ ໝາກຫຸ່ງ ກ້ານມັນເຫຼືອໃຫ້ມັນຫຼົ່ນເອງກ່ອນ ດຶງຫັກໃຫ້ມັນເປັນໄອ້ອັນນີ້ ດຶງແລ້ວຂໍມັນຫັກໃຫ້ມັນເປັນໄອ້ເຊື້ອລາ ໃຫ້ມັນຫຼົ່ນເອງແລ້ວຄ່ອຍເກັບ. ຕີບັກຫຸ່ງລາວດົກຂະໜາດ. ທຳໄມຕົ້ນດອກມະລິລາວຕາຍ? ບໍ່ມັກນ້ຳບໍ? ຫົດນ້ຳຫຼາຍເກີນໄປບໍ? ພໍດີຕຳແຊບ. ນີ້ຕົ້ນໄມ້ຂຽວງາມໄໝຄະ? ຊິມາໃສ່ປຸຍຕົ້ນໄມ້ກ່ອນ. ບຳລຸງໃຫ້ເປັນໝາກຫຸ່ງເຕ້ຍເດ້. ມັນອອກດອກແລ້ວພີ່ນ້ອງ ອອກດອກແລ້ວ ຊິໄດ້ກິນໝາກແລ້ວ. ເອົາປຸຍມາໃສ່ຕົ້ນໄມ້ ເລັ່ງຕົ້ນໝາກພ້າວ ຕົ້ນໄຊເກົາຫຼີໃຫ້ມັນໃຫຍ່ໄວໆເນາະ ຈະໄດ້ທັນປີສອງປີ. ແຕ່ເຂົາວ່າຕົ້ນໝາກພ້າວ ຖ້າເຮົາດູແລດີນະ ປີ 3 ປີ ບໍ່ເກີນ 3 ປີ ມັນຊິອອກຈັນເນາະ 4 ປີໄດ້ກິນໝາກ. ແຕ່ນາງກະປູກແຕ່ເບ້ຍນ້ອຍໆ ດູແລເອົາເນາະ ບໍ່ໄດ້ເອົາເບ້ຍໃຫຍ່ມາປູກ. ຕົ້ນມັນກຳລັງເລີ່ມໃຫຍ່ແລ້ວພີ່ນ້ອງ ກຳລັງເລີ່ມແຕກຍອດແລ້ວ. ຢາກໃຫ້ຝົນຕົກເດ້ ເປັນສີຄຶ້ມໆ ຝົນເດ້ພີ່ນ້ອງ ມື້ນີ້ນະເບິ່ງ ຄືຝົນຊິຕົກນີ້ ສາທຸ ຝົນຕົກໄດ້ແມ່ເນາະ. ຕົ້ນໄມ້ຊິໄດ້ງາມ ເຫັນບໍ່? ຕົ້ນໝາກພ້າວກຳລັງເລີ່ມສັດ ກຳລັງເລີ່ມງາມຂຶ້ນ. ຖ້າຝົນຕົກກໍຕົ້ນ ຈະໄດ້ກໍຂອບຄຸນ FC ທຸກຄົນເດີ ທີ່ຍັງເຂົ້າມາເບິ່ງຢູ່ພີ່ນ້ອງ. ຄລິບເມື່ອວານນີ້ກໍມີຄົນເບິ່ງຫຼາຍຢູ່. ນີ້ໃບສວຍມັນກຳລັງແຕກ. ຄຶ້ມຟ້າຄຶ້ມຝົນ. ຕົ້ນນີ້ນະງາມພີ່ນ້ອງ ຕົ້ນນີ້ນະສວຍມາກ ສວຍສຸດເລີຍ. ດຽວເຮົາຈະໄປໃສ່ຕົ້ນໄຊເກົາຫຼີກັນ. ບັນຍາກາດຄືຝົນຊິຕົກນີ້ພີ່ນ້ອງເບິ່ງນີ້ ຝົນກໍບໍ່ຕົກໃຫ້ຜູ້ຂ້ານີ້ ໂອ້ຍ ລໍຝົນມານານນີ້. ໃສ່ເບິ່ງພອດປານ້ອຍ ປານ້ອຍນະຫຼາຍຫຼາຍ ກໍຊິແມ່ນລູກປານິນ ເພາະຕອນນັ້ນທີ່ເຮົາຮື້ແຍງລົງ ແລ້ວກໍລູກປານິນເຕັມຢູ່. ປີໜ້າຊິບໍ່ເປັນຕັນ ປີໜ້າປາຊິບໍ່ເປັນເທົ່າໃດຕັນພຸ້ນບໍນີ້. ດຽວກະຊິຮື້ແຍງຂຶ້ນໃໝ່. ແລ້ວຕອນນີ້ນ້ຳມັນລົດລົງ ລົດລົງ ເປີດນ້ຳລົງກໍເປີດລົງເປັນບາງມື້ ເພາະວ່ານ້ຳມັນຢາກໜ້ອຍ. ປາ ດຽວນ້ຳຂຶ້ນຈັກໜ້ອຍຈະເອົາແຍງຂຶ້ນ. ບັນຍາກາດຄືຄຶ້ມຝົນແທ້ເດ້ ຖືດລົງມາແຮງຈັກບາດເດ້ນະ ເຮົາຈົນໄດ້ໄປໄຕ່ອຶ່ງ ເຮົາຈົນລົງໄປໄຕ່ ມັນງາມເດ້ຕົ້ນໝາກພ້າວນະພີ່ນ້ອງ ເບິ່ງ ກຳລັງເລີ່ມງາມ ໄຊເກົາຫຼີກໍງາມ ງາມ ໂອ້ ຂຽວທຸ່ມ ປີແລ້ວນີ້ຝົນຕົກບໍ່ຄ່ອຍດີ ນ້ຳມັນບໍ່ຄ່ອຍຫຼາຍ ກໍເລີຍບໍ່ຄ່ອຍໄດ້ເປີດນ້ຳລົງສະ ນີ້ ໄຊເກົາຫຼີກໍກຳລັງເລີ່ມງາມ. ກຳລັງເລີ່ມຂຽວອຸ້ມທຸ່ມ ຂຽວອຸ້ມທຸ່ມ ກ່ຽວເຂົ້າແລ້ວປີໜ້າກໍຊິໄດ້ກຳແພງຕົ້ນໄມ້ງາມໆ ພີ່ນ້ອງຈ້າ ນີ້ ເຫັນບໍ່ ຄວາມຂຽວງາມຂອງມັນ ງາມໄດ້ດັ່ງໃຈຂະໜາດ. ງາມອີ່ຫຼີຕົ້ນໄຊເກົາຫຼີນະພີ່ນ້ອງເອີຍ ຂຽວອຸ້ມທຸ່ມ. ໃບມັນກຳລັງສວຍ ສວຍບໍ່ພີ່ນ້ອງ? ຕົ້ນໄຊເກົາຫຼີຜູ້ຂ້າ ສວຍງາມຕາມທ້ອງເລື່ອງ. ຕົ້ນດອກແກ້ວກໍງາມ ງາມ. ນີ້ກຳລັງຈະເປັນກຳແພງເກົາຫຼີນະຄະ. ນີ້ ຂຽວສຸດເລັ່ງເບິ່ງພີ່ນ້ອງ ຄວາມງາມ ສະບາຍຫູສະບາຍຕາຂະໜາດ. ຄວາມງາມຂຽວສຸດເລີຍ ສຸດຄັກສຸດແນ່. ຮ້ອນເດ້ ຝົນກໍບໍ່ຕົກໃຫ້ນີ້ ໂອ້. ພີ່ນ້ອງຈ໋າ ຊິຝາກບັນຍາກາດໄວ້ສ່ຳນີ້ກ່ອນເດີ. ຂອບຄຸນທຸກຄົນທີ່ຍັງມາຕິດຕາມນະຄະ. ນາງກະຊິ ນາງກະຊິບຳລຸງຕົ້ນໄມ້ນາງຢູ່ຈັ່ງຊີ້ແຫຼະຄ່ະ. ສະບາຍດີເດີຈ້າພີ່ນ້ອງ ສະບາຍດີຈ້າ. ຂອບຄຸນທຸກຄົນທີ່ຍັງຕິດຕາມເດີ ສະບາຍດີ.